ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܟܠ ܕܘܟܐ ܕܝܬܘܢ، ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ، ܠܐ ܒܠ ܐܦ ܝܠܗ ܬܦܩܬܐ ܕܝܠܢܝܬܐ. ܟܕ ܐܪܚܢ ܡܝܩܪܐ ܒܐܗܐ ܚܠܩܬܐ ܝܠܗ ܚܕ ܐܡܢܐ ܒܪܘܝܐ ܒܟܠ ܡܐ ܕܐܝܬ ܡܢ ܣܘܟܠܐ ܓܘ ܕܐܗܐ ܚܒܪܐ، فنان مبدع بكل ما في هذه الكلمة من معنى، ܐܢ ܐܝܟ ܙܡܪܐ ܐܘ ܡܘܣܝܩܝܐ ܐܘ ܟܬܘܒܐ ܕܚܒܪ̈ܢܐ ܕܫܥܪ̈ܐ ܕܡܘܫܚܬܐ. ܒܙܡܪ̈ܝܬܐ ܩܐ ܚܘܒܐ، ܐܝܟ ܕܐܝܓܗ ܕܗܘܐ ܗܘܐ ܦܪܚܐ ܓܘ ܫܡܝܐ ܕܙܡܪܬܐ، يحلق في سماء الأغنية، ܐܝܟ ܛܝܪܐ ܕܚܘܒܐ، ܘܗܠܠܝܬ ܡܐܟ ܚܘܒܟܝ ܣܘܕܢܐ، ܗܠܠܝܬ ܡܐܟ ܫܘܦܪܟܝ ܓܪܫܢܐ، ܗܠܠܝܬ. ܘܒܙܡܪ̈ܝܬܐ ܩܐ ܐܘܡܬܐ، ܗܘܝܐ ܝܠܗ ܐܝܟ ܕܗܘܐ ܦܪܚܐ ܓܘ ܫܡܝܐ ܕܙܡܪܬܐ، ܐܝܟ ܢܫܪܐ. ܦܪܘܚ ܪܡܐ ܝܐ ܢܫܪܐ، ܪܘܡ ܪܡܐ ܝܐ ܢܫܪܐ، ܘܒܬ ܗܘܢ ܦܘܚܐ ܬܚܘܬ ܓܘܠܦܢܘܟ. ܗܐ، ܐܪܚܢ ܕܚܠܩܬܐ ܕܐܕܝܘܡ ܝܠܗ ܐܡܢܐ ܡܫܡܗܐ، ܐܡܢܐ ܓܘܪܐ، ܡܘܚܒܐ ܒܝܕ ܟܠ، ܐܫܘܪ ܒܝܬ ܣܪܓܝܣ. ܪܘܡ ܪܡܐ ܝܐ ܢܫܪܐ، ܪܘܡ ܪܡܐ ܝܐ ܢܫܪܐ، ܒܬ ܗܘܢ ܦܘܚܐ ܬܚܘܬ ܓܘܠܦܢܘܟ. ܒܬ ܒܢܝܢ ܚܕ ܓܫܪܐ، ܒܬ ܒܢܝܢ ܚܕ ܓܫܪܐ، ܡܡܛܢ ܠܕܗܝ ܩܢܐ ܕܒܢܝܐ ܠܘܟ. ܪܘܡ ܪܡܐ ܝܐ ܢܫܪܐ، ܪܘܡ ܪܡܐ ܝܐ ܢܫܪܐ، ܒܬ ܗܘܢ ܦܘܚܐ ܬܚܘܬ ܓܘܠܦܢܘܟ. ܒܬ ܒܢܝܢ ܚܕ ܓܫܪܐ، ܒܬ ܒܢܝܢ ܚܕ ܓܫܪܐ، ܡܡܛܢ ܠܕܗܝ ܩܢܐ ܕܒܢܝܐ ܠܘܟ. ܫܘܫ ܠܗܘܢ ܓܘܠܦܢܘܟ ܓܢܒܪ̈ܐ ܢܫܪܝ، ܠܐ ܢܝܬܘܟ ܟܣܠܗ ܩܕ ܦܪܩ ܐܗܐ ܓܫܪܝ. ܡܡܛܚ ܠܗ ܝܡܢ ܒܕܪܝ ܠܡܠܟܘܬܐ، ܙܩܪܚ ܠܗ ܐܬܐ ܘܒܗܘܝ ܡܙܚܘܬܐ، ܒܪܩܕܐ ܒܚܕܘܬܐ. ܪܘܡ ܪܡܐ ܝܐ ܢܫܪܐ، ܪܘܡ ܪܡܐ ܝܐ ܢܫܪܐ، ܒܬ ܗܘܢ ܦܘܚܐ ܬܚܘܬ ܓܘܠܦܢܘܟ. ܒܬ ܒܢܝܢ ܚܕ ܓܫܪܐ، ܒܬ ܒܢܝܢ ܚܕ ܓܫܪܐ، ܡܡܛܢ ܠܕܗܝ ܩܢܐ ܕܒܢܝܐ ܠܘܟ. ܒܟܠ ܐܝܩܪܐ ܘܚܘܒܐ ܡܩܒܠܚ ܠܘܟ ܒܫܝܢܐ ܐܡܢܢ ܚܒܝܒܐ ܓܘ ܕܐܗܐ ܣܘܘܕܐ ܘܐܗܐ ܬܦܩܬܐ ܕܝܠܢܝܬܐ ܓܘ ܐܬܝܪܝܬܐ ܕܥܝܪܩܝܬܐ ܣܘܪܝܝܬܐ. ܒܣܝܡܐ ܪܒܐ ܪܒܝ ܫܠܝܡܘܢ، ܩܐ ܕܐܗܐ ܦܪܣܬ ܛܝܡܢܬܐ ܡܢ ܥܕܢܘܟܘܢ، ܐܢܬ ܘܟܠ ܥܒܘܕ̈ܐ ܕܐܬܝܪܝܬܐ ܥܝܪܩܝܬܐ ܣܘܪܝܝܬܐ. ܒܕܪܝܢ ܫܠܡܐ ܩܐ ܟܠ ܒܢܝ̈ ܐܘܡܬܝ ܕܐܝܟܐ ܕܝܢܐ ܒܥܡܪܐ. ܠܐ ܝܘܢ ܒܚܫܒܐ ܝܠܗ ܕܪܢܓ ܥܕܢܐ ܩܕ ܒܪܟܢܗ ܪܫܝܬܐ ܕܐܬܘܪܝܬܐ ܐܟܝܬܘ 6773 ܥܠ ܟܠܘܟܘܢ. ܗܪ ܒܕܗܝ ܥܕܢܐ ܗܘܐ ܒܪܝܟܐ ܥܐܕܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܥܡ ܬܗܢܝܬܝ ܩܐ ܝܘܒܠܐ ܕ44 ܫܢ̈ܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܡܢܕܪܫ ܗܘܝܬܘܢ ܒܣܝܡ̈ܐ، ܪܒܐ ܒܚܕܝܐ ܝܘܢ ܩܕ ܗܕܝܪܢ ܠܐܟܐ ܘܐܝܬ ܠܝ ܩܘܒܠܛܝܒܘܬܐ ܓܘܪܬܐ. ܗܪ ܒܕܗܝ ܥܕܢܬܐ ܐܝܬ ܠܝ ܣܒܪܐ ܩܕ ܒܬ ܗܘܝܐ ܚܕܐ ܬܦܩܬܐ ܡܨܘܝܢܬܐ ܕܠܒ، ܡܨܘܝܢܬܐ ܩܐ ܟܠܘܟܘܢ. ܪܒܐ ܒܫܝܢܐ ܐܡܢܢ ܡܝܩܪܐ، ܐܦ ܐܚܢܢ ܒܫܪܪܐ ܚܕܘܬܢ ܪܒܬܐ ܝܠܗ ܘܐܝܩܪܢ ܓܘܪܐ ܝܠܗ ܒܡܝܩܪܘܬܘܟ، ܘܒܚܝܠܐ ܕܐܠܗܐ ܡܩܪܘܒܐ ܚܕ ܡܢܕܝ ܕܡܣܘܐ ܚܝܠܐ ܕܚܙܝܢ̈ܢ ܚܒܝܒ̈ܐ، ܒܢܝ̈ ܐܘܡܬܢ ܚܒܝܒ̈ܐ. ܒܚܫܒܢ ܬܦܩܬܐ ܩܕܡܝܬܐ ܝܠܗ ܩܐ ܡܝܩܪܘܬܘܟ ܡܢ ܦܪܣ ܚܙܘܐ ܪܘܫܡܝܐ ܐܡܪܚ ܕܐܬܪܐ. ܣܒܒ ܐܬܝܪܝܬܐ ܕܥܝܪܩܝܬܐ ܣܘܪܝܝܬܐ ܝܠܗ ܚܕ ܣܗܡܐ ܡܢ شبكة ܕܝܘܕܥܐ ܥܝܪܩܝܐ، شبكة الإعلام العراقي، ܕܐܕܝܘܡ ܝܘܡܐ ܝܠܗ مصعد ܝܘܕܥܐ، يعني الوسيلة الإعلامية الرسمية ܩܐ ܐܬܪܢ ܒܪܝܟܐ ܕܒܝܬ ܢܗܪܝܢ ܕܥܝܪܩ. ܗܪ ܗܕܟ ܐܝܟ ܚܕ ܡܢܝܢܐ ܐܚܪܢܐ ܕܗܘܐ ܗܘܐ ܠܗ ܒܐܢܝ ܥܕܢ̈ܐ ܐܚܪ̈ܝܐ ܡܢ ܐܡܢ̈ܢ ܚܒܝܒ̈ܐ. ܝܕܥܬ ܐܡܢܢ ܡܝܩܪܐ، ܝܥܢܝ ܒܬܪ 2003 ܗܘܝܬܐ ܝܠܗ ܩܐ ܕܝܢ ܐܬܝܪܝܬܐ ܕܐܫܘܪ ܘܐܦ ܗܘܝܬܐ ܝܠܗ ܩܐ ܕܝܢ ܐܬܝܪܝܬܐ ܕܥܫܬܪ. ܐܝܢܐ ܒܬܪ ܚܕܟܡܐ ܫܢ̈ܐ ܗܘܐ ܠܗ ܚܕ ܟܠܝܬܐ ܩܐ ܕܐܢܝ ܐܬܝܪ̈ܝܬܐ ܝܢ ܫܢܝܬܐ ܠܢܝܬ. ܐܕܝܘܡ ܝܘܡܐ ܩܡ ܗܘܐ ܠܢ ܐܗܐ ܦܪܣܬ ܒܐܗܐ ܐܬܝܪܝܬܐ ܕܥܝܪܩܝܬܐ ܣܘܪܝܝܬܐ ܡܢ ܚܕ ܓܒܐ، ܝܠܗ ܪܘܫܡܝܬܐ ܕܚܘܟܡܐ ܘܡܢ ܓܒܐ ܐܚܪܢܐ ܦܪܝܫܬܐ ܩܐ ܒܢܝ̈ ܥܡܢ. ܡܐ ܝܠܗ ܡܛܝܡܢܬܘܟ، تقييم ܕܡܝܩܪܘܬܘܟ ܩܐ ܕܐܗܐ ܦܣܘܥܬܐ، ܩܐ ܕܐܗܐ خطوة؟ ܗܡܢ ܪܒܐ ܒܚܕܝܐ ܝܘܢ ܘܐܝܬܠܝ ܗܝܒܝ ܩܕ ܗܡܫܐ ܒܬ ܗܘܝܬܘܢ ܒܪܘܡܪܡܐ ܘܩܘܡܐ ܕܐܢܝ ܚܘܪܙܐ ܫܦܝܪܐ ܡܛܝ ܓܘ ܟܠ ܦܢܝܬܐ، ܡܢ ܣܒܒ ܒܢܝ̈ ܐܘܡܬܢ ܠܗܝܩܐ ܝܢܐ ܩܕ ܫܡܥܝ ܚܒܪ̈ܐ ܘܦܩܝܬ̈ܐ، ܙܡܪ̈ܝܬܐ، ܛܥܠܝܬ̈ܐ، ܕܪܡܐ، ܠܗܝܩܐ ܝܢܐ. ܒܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܒܪܘܡܪܡܐ ܘܐܙܠܝܬܘܢ ܠܩܕܡܐ، ܘܐܢ ܐܝܬܢ ܓܘ ܡܨܝܬܢ ܩܕ ܗܝܪܚ ܠܘܟܘܢ ܟܠ ܚܕ معنى ܐܚܢܢ ܗܙܝܪ ܝܘܚ. ܗܘܝܬ ܒܣܝܡܐ ܪܒܐ ܘܠܐ ܝܘܬ ܡܘܚܦܠܐ ܩܡ ܝܗܒܬ ܠܢ ܦܣܣܐ ܪܘܫܡܝܐ ܩܕ ܡܚܙܚ ܙܡܪ̈ܝܬܐ ܕܡܝܩܪܘܬܘܟ، ܗܪ ܗܕܟ ܝܘܚ ܡܚܙܘܝܐ ܠܗ. ܒܕܗܝ ܥܕܢܐ ܐܡܢܐ ܡܝܩܪܐ، ܐܢܬ ܒܐܡܝܢܘܬܐ ܣܚܒܪܬ ܠܐܬܪܐ، ܗܡܘܢܐ ܝܘܚ ܟܡܐ ܝܠܗ ܫܘܦܐ ܕܐܬܪܐ ܓܘ ܚܝܠܘܟ، ܓܘ ܪܥܝܢܘܟ، ܓܘ ܠܒܘܟ. ܘܐܘܦ ܐܝܬܘܟ ܝܗܘܐ ܓܘ ܚܕܟܡܐ ܐܪ̈ܐ، أجواء ܐܡܪܚ ܠܗܘܢ ܢܝܣܢܝ̈ܐ، ܪܒܝܥܐ، ربيع، ܐܝܟ ܕܐܡܪܘܟ ܩܡ ܚܕܟܡܐ ܡܝܩܪܘܬܘܟ ܝܗܘܐ ܥܐܕܐ ܕܐܟܝܬܘ ܪܫ ܫܢܬܢ ܐܘܡܬܢܝܬܐ، ܝܗܘܐ ܥܐܕܐ ܕܩܝܡܬܐ. ܕܐܟܝ ܚܙܐ ܠܘܟ ܐܪ̈ܐ ܓܘܢܐܝܬ ܓܘ ܐܬܪܐ، ܝܢ ܐܡܪܚ ܓܘ ܒܢܝ̈ ܥܡܢ ܘܐܘܡܬܢ ܓܘ ܕܐܝܐ ܣܚܒܪܬܐ ܕܡܝܩܪܘܬܘܟ؟ ܕܘܙܘܬܐ ܠܗܝܩܐ ܝܘܢ ܩܕ ܐܬܢ ܗܘܐ ܚܕܐ ܓܗܐ ܐܚܪܬܐ، ܡܢ ܣܒܒ ܐܢܐ ܓܗܐ ܐܚܪܝܬܐ ܕܝܘܢ ܡܫܘܪܟܐ ܓܘ ܕܐܢܝ ܙܘܝܚ̈ܐ ܝܗܘܐ ܫܢܬܐ ܕ2011. ܘܡܢ ܒܬܪ ܕܐܝܢ ܒܐܬܝܐ ܝܠܗ ܩܕ ܐܬܝܢ ܬܠܬܐ ܓܗ̈ܐ ܩܐ ܕܗܘ ܛܠܘܡܝܐ، ܩܐ ܕܗܝ ܩܘܡܬܐ ܕܩܘܡ ܠܗ ܕܒܢܝ̈ ܐܘܡܬܢ ܥܪܩ ܠܗܘܢ ܡܢ ܪܗܝܒܝ̈ܐ، ܡܢ ܕܫܬܐ ܕܢܝܢܘܐ. ܓܘ ܡܬܚܐ ܕܚܕ ܫܢܬܐ ܘܬܪܝ ܝܪ̈ܚܐ، ܝܥܢܝ 14 ܝܪ̈ܚܐ ܐܢܐ ܬܠܬܐ ܓܗ̈ܐ ܐܬܝܢ ܠܐܟܐ. ܡܘܝܢ ܗܝܪ̈ܝܬܝ ܩܐ ܣܢܝܩܘܝܬ̈ܐ ܕܒܢܝ̈ ܐܘܡܬܢ. ܗܠܒܬ ܗܘܝ ܒܣܝܡ̈ܐ ܟܠ ܒܢܝ̈ ܐܘܡܬܢ ܐܝܟܐ ܕܝܗܘܐ ܓܘ ܐܡܪܝܟܐ ܘܟܢܕܐ ܘܐܘܣܬܪܠܝܐ ܘܝܘܪܘܦ، ܩܕ ܐܢܝ ܗܝܪ̈ܝܬܐ ܡܡܛܝܐ ܠܗܘܢ ܩܬܝ ܩܕ ܐܢܐ ܐܬܢ ܠܐܟܐ ܘܡܡܛܢ ܠܗܘܢ ܩܐ ܒܢܝ̈ ܐܘܡܬܢ ܣܢܝܩ̈ܐ. ܐܗܐ ܡܢܕܝ ܕܥܒܝܕ ܠܝ ܕܐܟܝ ܬܢܝ ܝܗܘܐ ܚܕ ܢܛܦܬܐ ܕܡܝ̈ܐ، ܐܗܐ ܗܝܪܬܐ ܕܐܢܐ ܥܒܝܕܐ ܠܝ ܝܗܘܐ ܚܕ ܢܛܦܬܐ ܕܡܝ̈ܐ ܓܘ ܚܕ ܣܛܠܐ. ܐܝܢܐ ܐܢܐ ܢܝܫܐ ܕܝܝ ܒܘܫ ܙܘܕܐ ܝܗܘܐ ܩܕ ܡܪܫܢ ܗܘܐ ܟܠ ܒܢܝ̈ ܐܘܡܬܝ، ܩܕ ܪܫܝ ܠܓܢܝܗܝ ܩܕ ܝܕܥܝ ܟܡܐ ܣܢܝܩ̈ܐ ܝܘܚ ܗܘܐ، ܘܐܢܝ ܨܘܪ̈ܝܬܐ ܕܝܢܐ ܡܬܘܝܐ ܓܘ الفيسبوك، الميديا، ܩܕ ܝܕܥܝ ܗܘܐ ܟܡܐ ܣܢܝܩܘܝܬ̈ܐ ܐܝܬܠܢ ܩܐ ܗܝܪܬܐ ܕܒܢܝ̈ ܐܘܡܬܢ، ܘܗܘܝ ܒܣܝܡ̈ܐ ܟܠ ܐܢܝ ܕܝܢܐ ܗܘܝܪ̈ܐ. ܒܢܝ̈ ܐܘܡܬܢ ܗܝܪܢܐ ܪܒܐ، ܘܒܚܝܠܐ ܕܐܠܗܐ ܗܡܫܐ ܒܬ ܗܘܝ ܕܐܝܡ. ܒܚܝܠܐ ܕܐܠܗܐ. ܐܡܢܐ ܡܝܩܪܐ، ܗܕܝܐ ܐܝܐ ܡܘܕܥܢܘܬܐ، ܐܝܐ مقدمة ܝܗܘܐ ܒܣܡܬܐ ܩܕ ܥܒܪܚ ܓܘ ܐܪ̈ܐ ܕܬܦܩܬܐ، ܓܘ ܒܘܩܪ̈ܐ ܕܡܚܘܒܚ ܒܩܪܚ ܠܗܘܢ ܩܐ ܡܝܩܪܘܬܘܟ. ܕܘܙܘܬܐ ܒܫܪܪܐ ܠܐ ܡܚܒܢ ܗܘܝ ܒܘܩܪ̈ܐ ܕܝܝ ܐܡܪܚ ܠܗܘܢ عيادية، تقليدية، ܐܚܟܝ ܝܠܗ ܡܠܘܐܐ ܕܫܛܪܬܐ، ܝܥܢܝ توثيق، ܩܐ ܕܐܝܓܗ ܕܒܬܪ 20 ܫܢ̈ܐ ܐܝܓܗ ܕܚܕ ܚܙܐ ܠܗ ܐܝܐ ܚܠܩܬܐ ܒܝܕܥ ܟܠ ܡܢܕܝ ܒܘܬ ܐܡܢܐ ܓܘܪܐ ܐܫܘܪ ܒܝܬ ܣܪܓܝܣ. ܩܐ ܒܘܬ ܗܕܟܐ ܡܓܒܘܪ ܝܘܢ ܒܩܪܢ ܒܘܬ ܫܘܪܝܐ، بدايات، ܕܢܕܢܬܐ ܩܕܡܝܬܐ، ܐܝܡܢ ܘܕܐܟܝ ܪܓܫ ܠܘܟ ܕܐܝܬ ܠܘܟ ܡܘܗܒܬܐ، خلعة ܕܩܠܐ، موهبة، ܒܓܢܘܟ ܪܓܫ ܠܘܟ ܒܝܗ، ܚܕܪ̈ܘܢܘܟ، ܐܢܫ̈ܐ ܕܒܝܬܐ، ܚܘܪ̈ܢܐ، ܕܐܟܝ ܝܠܗ ܗܘܝܬܐ؟ ܟܕ ܐܢܐ ܝܘܢ ܗܘܐ ܓܘ ܫܢ̈ܐ ܕܥܠܝܡܘܬܐ، 16 ܫܢ̈ܐ، ܢܦܠ ܠܝ ܒܚܘܒܐ ܕܡܘܣܝܩܐ. ܒܒܝ ܟܡܐ ܚܝ ܗܘܐ ܠܡܢܕܠܝܢ ܘܙܡܪ ܗܘܐ، ܘܢܢܘܢܬܝ ܙܡܪܐ ܗܘܐ ܙܡܪ̈ܝܬܐ ܪ̈ܘܚܢܝܐ. ܢܦܠ ܠܝ ܒܚܘܒܐ ܕܡܘܣܝܩܐ ܦܪܝܫܐܝܬ ܡܢܐ ܕܩܝܬܪܐ. ܐܝܢܐ ܗܪ ܒܕܗܝ ܥܕܢܐ ܫܘܪܝ ܝܢܐ ܕܝܩܐ ܠܡܢܐ ܕܐܘܪܓܢ ܓܘ ܥܘܡܪܐ ܕܩܫܐ ܚܢܕܘ ܩܕ ܝܗܘܐ ܓܘ ܡܕܝܢܬܐ ܕܒܓܕܕ، ܟܡܦ ܕܓܝܠܢܝ. ܐܝܬ ܗܘܐ ܠܢ ܬܡܐ ܚܕ ܕܣܬܐ، ܫܡܐ ܕܕܣܬܐ ܕܟܠܫ ܟܪܣܛܝܢܝܬܐ. ܟܕ ܐܚܢܢ ܝܘܡܢ̈ܐ ܕܚܕܒܫܒܐ ܝܗܘܐ ܕܘܡܐ ܕܡܕܪܣܐ، ܠܐ ܡܨܚ ܗܘܐ ܐܙܠܚ ܗܘܐ ܠܥܘܡܪܐ. So ܥܠܝܡ̈ܐ ܘܥܠܝܡܬ̈ܐ ܘܡܫܚܕܢ̈ܐ ܟܐ ܐܬܝ ܗܘܘ ܡܢ ܓܒܢ̈ܐ، ܓܡܥܚ ܗܘܐ ܟܠ ܝܘܡܐ ܕܥܪܘܒܬܐ. ܝܘܡܐ ܕܥܪܘܒܬܐ. And then ܨܠܘܝܬܐ ܗܘܐ ܘhymns، ܝܥܢܝ ܙܡܪ̈ܝܬܐ ܗܘܐ. ܘܚܪܬܐ ܡܢ ܒܬܪ ܦܪܩܚ ܗܘܐ، ܦܠܛܚ ܗܘܐ ܓܘ ܕܗܝ ساحة ܕܡܕܪܫܬܐ ܕܩܫܐ ܚܢܕܘ. ܛܠܚ ܗܘܐ ping-pong ܝܠܗ، ܝܢ كرة السلة ܝܠܗ، ܝܢ كرة الطائرة ܝܠܗ. ܗܪ ܒܕܗܝ ܥܕܢܐ ܐܝܬ ܗܘܐ ܠܢ فعاليات ܐܚܪ̈ܢܐ. ܦܐ ܐܝܬ ܗܘܐ ܠܢ ܚܕ ܡܚܝܢܐ ܕأورجن، ܝܘܩܪܐ ܝܘܒܪܬ، ܩܕ ܐܕܝܐ ܝܠܗ ܓܘ ܐܡܪܝܟܐ، ܙܠ ܠܗ ܠܐܡܪܝܟܐ، ܦܠܝܬ ܗܘܐ ܠܢ ܚܕ ܕܝܩܐ، ܦܐ ܐܢܐ ܗܘܐ ܠܝ، ܫܩܠ ܠܘܟ ܫܘܦܐ. ܫܩܠ ܠܝ ܫܘܦܗ. ܩܕ ܢܙܠ. ܩܐ ܒܘܬ ܕܐܗܐ ܟܬܢ ܗܘܐ ܚܕ ܣܥܬ ܡܢ ܩܕܡ ܥܕܢܐ. ܩܕ ܥܒܕܢ ܗܘܐ practice، تمرين، ܘܙܡܪܢ ܗܘܐ. ܗܠܒܬ ܩܠܐ ܟܐ ܦܠܛ ܒܘܫ ܫܦܝܪܐ ܥܕܢ ܗܘܐ ܚܕ قاعة ܓܘܪܬܐ، ܝܥܢܝ ܓܘ ܥܘܡܪܐ ܩܠܐ، ܣܒܒ ܐܝܬܢ ܒܪܩܠܐ، صدى، ܐܝܟ ܕܐܡܪܚ ܠܗ echo ܒEnglish. ܪܓܫ ܠܝ ܒܓܢܝ ܩܕ ܠܐ، ܠܐ ܡܚܪܒܐ، ܕܘܢ ܒܙܡܪܐ. ܗܐ. ܐܝܬ ܗܘܐ ܠܢ ܚܕ ܦܠܚܐ ܓܘ ܕܣܬܐ ܕܟܠܫ ܟܪܣܛܝܢܝܬܐ، ܐܝܟ ܕܐܡܪܚ، ܗܘ حارس ܝܗܘܐ ܬܡܐ، ܢܛܘܪܐ. ܓܘ ܕܗܘ ܥܘܡܪܐ ܢܛܘܪܐ. ܦܐ ܗܘ ܛܘܪܛܡ ܠܗ، ܩܕ ܐܢܐ ܒܐܬܝܐ ܝܘܢ ܘܡܠܘܝܐ ܝܘܢ ܫܪܝܬܐ. ܐܢܐ ܐܡܝܪܝ ܩܬܘ ܒܬ ܥܒܕܢ deal ܡܢܘܟ، ܝܥܢܝ ܚܕ ܣܙܓܪܬܐ، ܚܕ ܚܘܝܘܬܐ، ܗܐ. ܡܘܕܝ ܐܢ ܫܒܩܬ ܠܝ ܐܬܢ ܚܕ ܣܥܬ ܡܢ ܩܕܡ ܥܕܢܐ، ܐܢܐ ܥܒܕܢ practice. ܟܡܐ ܕܐܝܬܢ ܐܢ ܡܨܛܒܬܐ ܕܥܘܡܪܐ ܬܘܙܝ ܐܢܐ ܒܫܒܩܢ ܩܬܘܟ. ܗܘ ܪܒܐ ܚܕܝ ܠܗ، ܐܢܐ ܒܘܫ ܚܕܝܐ ܝܘܢ ܡܢܗ. ܐܚܪܢܐ ܟܠ ܚܕ ܫܩܠ ܠܗ ܡܢܕܝ ܕܒܥܐ. ܗܐ. So، ܟܬܢ ܗܘܐ ܚܕ ܣܥܬ، ܚܕ ܣܥܬ ܦܕܓܐ ܡܢ ܩܕܡ ܥܕܢܐ ܙܡܪܢ ܗܘܐ ܩܠܝ، ܪܦܢ ܗܘܐ ܠܗ، ܘܐܢܐ ܫܪܢ ܗܘܐ ܒܙܡܪܐ ܘܚܪܬܐ ܟܠܝܗܝ ܓܘ ܡܢܩܠ ܚܕ ܡܬܘ ܦܢܝ ܒܙܡܪܝ ܗܘܘ ܡܢܝ ܙܡܪ̈ܝܬܐ ܪ̈ܘܚܢܝܐ ܕܡܪܢ ܝܫܘܥ ܡܫܝܚܐ. ܗܪ ܕܗܝ ܥܕܢܐ ܕܣܬܐ ܕܟܠܫ ܟܪܣܛܝܢܝܬܐ ܟܕ ܐܚ ܗܘܐ ܪܒܐ ܚܙܘܩܝܐ، ܠܡܪ̈ܥܐ، ܟܐ ܐܙܠܚ ܗܘܐ ܠܒܥܩܘܒܐ، ܠܥܓܪܓܘܦ، ܟܐ ܐܙܠܚ ܗܘܐ ܬܠܬܐ ܐܪܒܥܐ buses، ܘܐܢܝ ܕܐܝܬ ܗܘܐ ܠܗܘܢ ܐܬܘܡܒܝܠ ܓܢܝܗܝ ܟܐ ܐܬܝ ܗܘܘ ܬܡܐ. ܡܪܚ ܗܘܐ ܥܕܢܬܐ ܪܒܐ ܒܣܝܡܐ. ܐܝܢܐ ܡܛܐ ܠܗ ܚܕܐ ܥܕܢܐ ܚܕܟܡܐ فعاليات ܕܝܢ ܟܠܝ ܠܗܘܢ، ܡܢ ܣܒܒ ܫܘܠܛܢܐ ܫܘܪܐ ܠܗ ܥܓܘܙܐ ܩܐ ܕܝܢ. ܒܘܪܒܙ ܠܢ ܘܟܠܝ ܠܗ ܕܣܬܐ ܐܝܘܐ ܕܟܠܫ. ܩܘܪܒܐ ܕܗܝ ܥܕܢܐ ܕܡܛܝ ܗܘܐ ܠܗ ܫܘܠܛܢܐ، ܚܘܟܡܐ ܕܥܒܪ ܠܫܘܠܛܢܘܬܐ ܓܘ ܐܬܪܐ. ܗܝ، ܕܐ، ܦܪܩܬܐ ܕܐܫܬܝ̈ܐ، ܫܘܪܝܐ ܕܫܒܥܝ̈ܐ. 67، 68. ܗܐ، ܗܕܟ ܝܗܘܐ. ܨܦܝܝ، ܐܡܢܐ ܡܝܩܪܐ، ܡܨܬ ܬܟܪܬ ܡܘܕܝ ܝܗܘܐ ܐܡܪܚ ܐܗܘܠܬܐ ܝܢ ܐܪܐ، أجواء ܕܗܝ ܥܕܢܐ ܕܩܛܥ ܠܘܟ، ܦܣܩ ܠܘܟ، ܫܩܠ ܠܘܟ ܦܘܣܩܢܐ، قرار، ܐܙܠܬ ܒܐܘܪܚܐ ܕܙܡܪܐ ܘܡܘܣܝܩܐ ܐܝܟ ܙܡܪܐ professional. ܒܬܟܪܬ ܐܝܡܢ ܗܘܐ ܠܗ ܐܝܐ ܩܛܥܬܐ ܓܘ ܚܝܠܘܟ؟ ܗܝ، ܚܕܟܡܐ ܡܢ ܓܘܢܩ̈ܐ ܕܝܠܢ ܚܒܪ̈ܢܐ، ܚܕ ܡܢܝܗܝ ܝܗܘܐ ܪܘܒܪܬ ܕܝܩܒܠ ܕܘܠܐ، ܚܕ ܡܢܝܗܝ ܝܗܘܐ ܪܒܝ ܕܝܡܝܬܪܝ ܣܪܓܝܣ، ܚܕ ܡܢܝܗܝ ܝܗܘܐ ܡܝܩܪܐ ܓܘܪܓ. ܐܬܐ ܠܗܘܢ ܗܘܡܙܡ ܠܗܘܢ ܡܢܝ، ܐܡܝܪܗ ܐܢܬ ܐܝܬܠܘܟ ܗܝ موهبة ܕܙܡܪܬ، ܩܕܡ ܠܗ ܕܒܐܬܝܐ ܥܒܕܐ ܚܕ فرقة. So، ܓܘܩܐ ܕܡܘܣܝܩܐ ܩܕܡܝܐ ܕܥܒܝܕ ܠܢ ܝܗܘܐ ܒܫܡܐ ܕܐܢܟܝܕܘ. ܘܫܘܪܝ ܚܘ ܡܚܝܐ ܠܚܠܘܠܢ̈ܐ، ܠܡܫܬܘܝܬ̈ܐ ܘܓܘ night club. ܡܘܕܝ ܫܢܬܐ ܝܢ ܟܡܐ ܫܢ̈ܐ ܐܝܢܝ ܝܗܘܐ ܫܢܬܐ ܕ1969. 69. ܐܝܢܐ ܠܐ ܓܪܫ ܠܗ ܪܒܐ ܥܕܢܐ، ܡܢ ܣܒܒ ܕܐܢ ܫܘܪܝ ܠܢ ܬܡܐ ܡܢܕܪܫ ܒܙܡܪܐ ܘܝܠܐ ܒܢܬܢ ܒܐܬܝܐ، ܚܙܐ ܠܢ ܩܕ ܚܕܟܡܐ ܡܢ ܕܐܢܝ جماعة ܕܫܘܠܛܢܐ ܐܬܐ ܠܗܘܢ ܘܩܡ ܡܣܩܕܝ ܠܢ. ܓܠܝܬܐ ܝܠܗ، ܓܠܝܬܐ ܝܠܗ. ܩܐ ܒܘܬ ܗܕܐ ܐܢܐ ܐܡܝܪܝ ܒܚܫܒܢ ܒܬ ܟܠܚ ܒܘܫ ܨܦܝܝ ܝܠܗ. ܐܒܗܝ ܡܘܥܒܕ ܠܗܘܢ ܩܬܝ ܩܕ ܐܢܐ ܫܒܩܢ ܗܘܐ ܠܐܬܪܐ. ܚܙܡܢܝ ܝܗܘܐ ܓܘ ܐܡܪܝܟܐ. So ܐܢܐ ܗܘܐ ܠܝ ܗܘ ܩܕܡܝܐ ܩܕ ܦܠܛ ܠܝ ܡܢ ܐܬܪܐ ܫܢܬܐ ܕ1969. ܕܡܓܕ ܦܠܛ ܠܝ ܡܢ ܐܬܪܐ، ܥܪܩ ܠܝ. ܚܫ ܠܝ ܠܟܘܝܬ، معاملة ܕܝܝ ܠܐ ܗܘܐ ܠܗ، ܡܢ ܬܡܐ ܦܝܫܚܢ ܠأردن، ܡܢ أردن ܠܣܘܪܝܐ، ܡܢ ܣܘܪܝܐ ܠܠܒܢܢ، ܡܢ ܠܒܢܢ ܠܬܘܪܟܝܐ، ܡܢ ܬܘܪܟܝܐ ܡܢܕܪܫ معاملة ܕܝܝ ܠܐ ܝܠܗ ܗܘܝܐ، ܡܢ ܣܒܒ ܐܢܐ ܓܪܓ ܥܒܪܢ ܠܐܡܪܝܟܐ ܡܢ عائلة ܕܝܝ، ܟܠܢ ܡܘܕܠܐ ܐܝܬ ܗܘܐ ܠܢ ورقة immigration، ܕهجرة. ܡܢ ܬܘܪܟܝܐ ܦܪܫܚܢ ܠܐܟܘܕܘܪ، ܡܢ ܐܟܘܕܘܪ ܡܛܝܢ ܠܒܝܬ ܫܝܟܓܘ، ܦܝܫܢ ܬܡܐ، ܘܠܐ ܝܠܗ ܒܓܪܫܐ ܙܘܕܐ ܡܢ ܬܡܢܝܐ ܝܪ̈ܚܐ ܐܒܗܝ ܡܛܝܢ ܠܐܣܛܢܒܘܠ، ܟܠܘܫܐ ܝܘܢ ܘܦܠܚܐ ܝܘܢ ܬܪܝ ܫܘܠܢ̈ܐ، ܩܐ ܡܝܬܐ ܕܐܒܗܝ، ܫܢܬܐ ܕ1970، ܐܒܗܝ ܡܛܐ ܠܗܘܢ ܬܡܐ، ܒܝܬ ܫܝܟܓܘ، ܘܗܠ ܐܕܝܐ ܐܚܪܢܐ ܒܚܝܐ ܝܘܢ ܬܡܐ. ܦܐ ܐܢܐ ܐܕܝܐ 54 ܫܢ̈ܐ ܒܚܝܐ ܝܘܢ ܓܘ ܐܡܪܝܟܐ. ܬܪܝ ܬܠܝܬܝ̈ܐ ܕܚܝܘܬܝ ܕܝܘܢ ܓܘ ܐܡܪܝܟܐ ܒܚܝܐ. ܒܡܢܬܝܬܐ ܐܡܢܢ ܚܒܝܒܐ، ܐܢܐ ܝܗܒܬ ܠܝ ܦܣܣܐ ܡܕܥܪܢܘܟ ܠܒܓܕܕ ܚܕܐ ܓܗܐ ܐܚܪܬܐ. ܐܕܝܐ ܐܡܪܘܟ ܡܝܩܪܘܬܘܟ ܡܕܪܫܬܐ ܕܩܫܐ ܚܢܕܘ. ܕܣܬܐ ܕܟܠܫ ܟܪܣܛܝܢܝܬܐ ܓܘ ܥܘܡܪܐ ܕܩܫܐ ܚܢܕܘ. ܓܘ ܥܘܡܪܐ ܕܩܫܐ ܚܢܕܘ، ܓܘ ܟܡܦ ܕܓܝܠܢܝ، ܓܘ ܒܓܕܕ. ܐܚܪܢܐ ܩܪܝ ܗܘܐ ܠܗ ܟܡܦ ܠܓܝܠܢܝ ܘܚܕܟܡܐ ܡܢܝ ܩܪܝ ܗܘܐ ܠܗ ܟܡܦ ܠܐܪܡܢ. ܗܐ، ܗܕܟ ܝܠܗ. ܐܢܐ ܐܪ̈ܐ، ܐܢܐ أجواء، ܫܒܩܐ ܝܢܐ ܕܡܢܝܗܝ ܒܩܪܢ ܐܘܐ ܒܘܩܪܐ ܕܒܐܬܝܐ ܝܠܗ. ܘܒܣܒܪܢ ܕܗܘܝ ܒܣܝܡ̈ܐ ܐܢܐ ܒܥܝܢ ܒܩܪܢ ܐܠܝܗܝ، ܐܢܝ ܕܝܢܐ ܕܟܪ̈ܐ، ذكريات ܡܘ ܐܝܬܠܘܟ ܓܘ ܒܓܕܕ، ܕܫܒܪܘܬܐ، ܕܣܘܪܘܬܐ ܘܕܥܠܝܡܘܬܐ. ܐܝܬܠܝ ܗܩܘܬܐ ܒܩܪܢ ܐܘܐ ܒܘܩܪܐ؟ ܒܣ ܡܪܘܟ، ܝܐ ܪܝܬ. ܠܝܬ ܠܗ ܙܝܪܐ. ܐܢܐ ܦܝܫܢ ܒܪܝܐ ܫܢܬܐ ܕ1949. ܐܠܗܐ ܝܗܒܠܘܟ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ. ܒܣܝܡܐ ܪܒܐ. ܡܨܢ ܒܩܪܢ ܐܝܟܐ مسقط الرأس، كولادة؟ ܫܢܬܐ ܕ1949 ܓܘ ܡܕܝܢܬܐ ܕܚܢܩܝܢ. ܚܪܬܐ ܡܢ، ܚܫܒܢ ܐܝܐ ܝܕܥܬܐ ܐܡܢܢ ܚܒܝܒܐ ܝܠܗ ܚܕܬܐ، ܐܚܢܢ ܪܒܐ ܐܢܫ̈ܐ ܠܐ ܝܕܥܝ ܠܗ. ܝܠܝܕܘܬܘܟ ܝܠܗ ܓܘ ܚܢܩܝܢ، ܪܘܣܬܩܐ ܕܚܢܩܝܢ، ܬܒܥܢܐ ܝܠܗ ܠܗܘܦܪܟܝܬܐ ܕܝܠܐ، ܡܕܢܚܐ ܕܒܓܕܕ. ܗܐ. ܪܒܐ ܨܦܝܝ. ܐܝܢܐ ܐܢܐ ܠܐ ܬܟܪܢ ܣܘܪܘܬܝ ܓܘ ܡܕܝܢܬܐ ܕܚܢܩܝܢ، ܡܢ ܣܒܒ ܠܐ ܝܘܢ ܙܘܕܐ ܡܢ ܚܕ ܫܢܬܐ ܘܦܠܓܐ ܝܢ ܬܪܝ ܫܢ̈ܐ. ܒܐܙܠܐ ܝܘܚ ܠܒܓܕܕ ܘܒܚܝܐ ܝܘܚ ܓܘ ܟܡܦ ܠܓܝܠܢܝ. ܪܒܐ ܨܦܝܝ. ܐܝܢܐ ܐܢܐ ܕܥܪܢ ܠܒܪܝ، ܐܢ ܬܟܪܢ ܐܢ ܝܘܡܢ̈ܐ ܩܕܡܝ̈ܐ ܕܚܝܘܬܝ ܓܘ ܟܡܦ ܠܓܝܠܢܝ، ܝܢ ܗܘܐ ܡܬܚܐ ܕ4 ܫܢ̈ܐ. ܚܝܠܢ ܬܡܐ ܩܐ ܡܬܚܐ ܕ5، 6 ܫܢ̈ܐ. ܚܪܬܐ ܫܢܘܝܐ ܝܘܚ ܡܢ منطقة ܠمنطقة، ܒܠ ܟܐ ܒܢܝ̈ ܐܘܡܬܝ ܟܠ ܝܕܥܝ ܡܐܟ ܬܢܚ ܒܬܘܝܢ، علوية، عرصات الهندية. ܦܢܝ̈ܬܐ ܓܘ ܒܓܕܕ ܦܝܫܐ ܝܢܐ ܝܕܝܥܐ، ܝܥܢܝ ܟܠ شارع 52. ܓܪܓܐ ܡܢܐ، الصناعة. الصناعة. ܐܝܬܐ ܓܘ ܡܛܝܬܝ ܠصناعة ܐܚܪܢܐ ܬܡܐ ܥܠܝܡܘܬܝ ܗܘܝܐ ܝܠܗ. ܐܝܢܐ ܗܠܒܬ ܡܢ ܡܕܪܫܬܐ ܟܐ ܦܠܛܚ ܗܘܐ ܐܚܢܢ ܚܘܪ̈ܢܐ ܩܡ ܕܟܠ، ܡܢ ܡܕܪܫܬܐ ܦܠܛܚ ܗܘܐ ܩܡ ܕܟܠ ܟܐ ܐܙܠܚ ܗܘܐ ܠܟܡܦܐ. ܡܪܚ ܗܘܐ ܚܕܟܡܐ ܥܕܢܐ ܓܘ ܟܡܦܐ. ܬܡܐ ܡܢ ܚܘܪ̈ܢܐ، ܚܕ ܡܢ ܕܐܢܝ ܚܘܪ̈ܢܐ ܝܗܘܐ ܙܡܪܐ ܡܫܡܗܐ ܡܢܚܐ ܕܒܝܒܐ. ܐܠܗܐ ܡܢܝܚ ܠܗ. ܘܡܘܣܝܩܘܪܐ ܪܒܐ ܗܪ ܕܗܝ ܥܕܢܐ. ܚܪܬܐ ܕܥܪܚ ܗܘܐ ܠصناعة. ܘܓܘ صناعة ܕܐܬ ܗܘܐ ܠܝ ܪܒܐ ܚܘܪ̈ܢܐ، ܙܡܪܢ ܡܫܡܗܐ ܣܪܓܘܢ ܓܒܪܝܠ، ܩܐ ܬܪܝ ܓܕܢ̈ܐ. ܫܠܡܢ ܘܐܝܩܪܢ ܩܐ ܕܝܗ، ܐܦ ܗܘ ܝܗܘܐ ܐܪܚܐ. ܗܪ ܗܕܟ، yes. ܦܐ ܡܓܕ ܡܘܪܚ ܗܘܐ ܪܒܐ ܥܕܢܐ ܒܣܝܡܬܐ، ܦܪܝܫܐܝܬ ܓܘ نادي الآثوري الرياضي. ܪܒܐ ܓܘ صناعة ܝܗܘܐ، ܟܣ، ܓܘ صناعة ܝܗܘܐ ܟܣ ܕܗܝ ܦܠܟܐ. ܠܐ، ܐܘܐ نادي الآثوري ܩܡ ܡܢ، ܩܡܬܐ، ܩܡ ܡܢ. ܪܒܐ ܨܦܝܝ. ܬܡܐ ܕܐܚܪܢܐ ܛܠܚ ܗܘܐ basketball ܝܠܗ، طائرة ܝܠܗ، ܐܝܬ ܗܘܐ ܠܢ ܪܒܐ فعاليات. ܪܒܐ ܨܦܝܝ. ܗܪ ܒܕܗܝ ܥܕܢܐ ܫܘܪܟ ܠܝ ܐܢܐ ܒܬܪܝ دراما، مسرحيات. ܩܕ ܝܗܘܐ مخرج ܕܝܗ ܪܘܡܝܘ ܝܘܣܦ. ܘܥܡ ܟܬܒܐ ܡܗܝܪܐ ܪܒܝ ܝܘܣܦ ܟܢܘܢ، ܩܕ ܐܕܝܐ ܝܠܗ ܓܘ ܫܝܟܓܘ. ܫܠܡܢ ܘܐܝܩܪܢ ܩܐ ܕܝܗ. ܒܣܝܡܐ ܪܒܐ. ܫܡܐ ܕدراما ܝܗܘܐ ܡܕܪܫܬܐ ܕܩܝܒܐ ܕܟܪܐ. ܐܝܐ ܦܝܫܬܐ ܗܘܐ ܡܬܘܪܓܡܬܐ ܡܢ عربي ܩܐ ܣܘܪܬ. ܦܐ ܬܪܝ ܓܗ̈ܐ ܛܘܠܐ ܠܢ، ܚܕܐ ܓܗܐ ܓܘ ܒܓܕܕ، ܘܐܝ ܓܗܐ ܬܪܝ ܛܘܠܐ ܠܢ ܓܘ ܡܕܝܢܬܐ ܕܟܪܟܘܟ. ܟܪܟܘܟ. ܪܒܐ ܨܦܝܝ. ܘܐܝ ܡܕܝܢܬܐ ܝܠܗ. ܟܕ ܐܢܐ ܝܢ ܗܘܐ ܥܠܝܡܐ، ܗܝܟ ܥܕܢܐ ܠܐ ܝܠܗ ܗܘܝܬܐ ܦܪܣܬ ܩܐ ܕܝܝ ܩܕ ܐܬܢ ܠܓܪܒܝܐ ܕܐܬܪܐ. ܝܥܢܝ ܐܢܐ ܐܪܒܝܠ، ܕܗܘܟ ܘܡܬܘ̈ܬܐ ܠܐ ܝܠܗ ܗܘܝܬܐ ܦܪܣܬ. ܠܐ ܝܠܗ ܗܘܝܬܐ ܥܕܢܐ. ܡܢ ܒܓܕܕ ܐܚܟܝ ܬܪܝ ܓܗ̈ܐ ܚܝܫܢ ܠܟܪܟܘܟ ܘܕܝܪܡܢ ܘܐܝܢ ܗܘܝܬܐ ܝܠܗ ܗܠ ܫܢܬܐ ܕ1969 ܩܕ ܐܢܐ ܦܠܛܬܐ. ܨܦܝܝ، ܐܕܝܐ ܐܢܐ ܕܟܪܐ ܡܝܩܪܘܬܘܟ ܩܡ ܬܟܪܬ ܠܗܘܢ ܝܗܘܐ ܒܣܝܡܐ، ܡܘܕܝ ܝܠܗ ܪܥܝܢܐ ܕܡܝܩܪܘܬܘܟ ܩܕ ܥܒܕܚ ܠܗ ܒܘܫ ܡܨܘܝܢܐ ܕܚܝܠ ܕܚܙܝܢ̈ܢ ܚܒܝܒ̈ܐ؟ ܐܚܢܢ ܒܐܝ ܥܕܢܐ ܕܗܡܙܘܡܐ ܝܬ ܗܘܐ ܡܝܩܪܘܬܘܟ ܦܠܛܐ ܝܗܘܐ ܚܕܟܡܐ ܨܘܪ̈ܝܬܐ، ܫܟܠ̈ܐ ܕܫܒܪܘܬܘܟ، ܣܘܪܘܬܘܟ ܘܚܪܬܐ ܥܠܝܡܘܬܘܟ. ܐܝܬܢ ܚܕܟܡܐ ܫܟܠ̈ܐ ܐܚܪ̈ܢܐ ܐܚܟܝ ܗܕܝܐ ܐܚܢܢ ܡܚܙܚ ܠܗܘܢ ܥܠ شاشة. ܐܝܢܐ ܣܢܝܩܬܐ ܝܠܗ ܚܕ ܡܢܗܪܬܐ ܟܪܝܬܐ ܒܘܬ ܟܠ ܚܕ ܡܢܝܗܝ ܩܕ ܒܘܫ ܡܨܘܝܚ ܚܝܠܐ ܕܚܙܝܢ̈ܐ ܡܝܩܪ̈ܐ. ܗܕܝܐ ܐܝܐ ܨܘܪܬܐ ܩܕܡܝܬܐ ܗܘܬ ܚܕ ܡܢܝܢܐ ܡܢ ܫܒܪ̈ܐ ܘܥܠܝܡ̈ܐ. ܐܝܟܐ ܝܘܬ، ܡܢܝ ܡܢܝܗܝ ܝܘܬ ܓܘ ܗܘ ܕܝܘܬ ܝܬܝܒܐ ܒܐܝܕܘܟ ܓܝܬܪܐ؟ ܨܘܪܬܐ ܩܕܡܝܬܐ ܐܢܐ ܕܘܢ ܣܩܝܛܐ ܥܠ ܐܪܥܐ ܒܐܝܕܝ ܓܝܬܪܐ ܠܒܝܫܐ ܟܘܣܝܬܐ ܕcowboys. ܗܘ ܕܝܠܗ ܟܠܝܐ ܠܥܠ ܡܢܝ ܝܠܗ ܡܝܩܪܐ ܣܡܝ ܝܥܩܘ، ܐܡܢܐ ܚܒܝܒܐ. ܐܡܢܐ ܚܒܝܒܐ، ܫܠܡܢ ܩܐ ܕܝܗ. ܐܝܐ ܓܘ ܒܓܕܕ ܝܠܗ ܨܘܪܬܐ؟ ܠܐ، ܐܝܐ ܕܝܘܚ ܦܠܝܛܐ، ܠܐ ܢܬܚܪܐ ܐܢ ܝܠܗ ܝܢ ܓܘ ܒܥܩܘܒܐ، ܝܢ ܝܠܗ ܓܘ ܥܩܪܩܘܒ. ܥܩܪܩܘܒ. ܚܕ ܡܢܝܗܝ ܝܠܗ ܗܢܐ، ܒܓܕ ܠܐ ܡܬܚܪܐ ܗܢܐ. ܐܘ ܝܠܐ ܫܒܪܐ ܙܥܘܪܐ ܕܝܠܗ، ܢܘܓܐ ܕܚܠܬܝ، ܘܒܪܘܢܐ ܕܥܡܬܝ، ܡܝܩܪܐ ܪܘܡܝܘ ܕܚܕ ܛܠܢ ܕfootball ܝܗܘܐ، ܪܘܡܝܘ ܣܢܕܘ، ܐܠܗܐ ܡܢܚ ܠܗ. ܐܝ، ܓܘܩܐ ܕܡܘܣܝܩܐ ܕܝܢ ܩܕܡܝܐ ܕܐܡܪܝ ܫܡܗ ܝܗܘܐ ܓܘܩܐ ܕܐܢܟܝܬܘ. ܐܝ ܕܬܠܬܐ ܝܗܘܐ ܚܕ ܚܠܘܠܐ. ܕܬܠܬܐ ܝܗܘܐ ܚܕ ܚܠܘܠܐ ܐܝܟ ܒܚܙܝܬܘܢ ܐܢܐ ܡܚܝܢ ܠܩܝܬܪܐ. ܒܦܠܓܐ ܝܘܬ ܩܝܬܪܐ. ܘܐܘܐ ܙܡܪܐ ܕܡܓܕ ܡܘܢܫܝ ܠܝ ܫܡܗ، ܐܝܢܐ ܗܘ ܐܚܪܢܐ ܠܟܦܠܐ ܕܝܝ ܝܠܗ ܡܢܚܐ ܕܒܝܒܐ. ܚܪܬܐ ܐܝ ܕܐܪܒܥܐ ܝܠܗ ܕܪܡܐ. ܡܪܩܐ ܪܘܡܝܘ ܝܘܣܦ ܕܡܬܚܪܝ ܩܐ ܕܪܡܐ ܛܘܠ ܒܝܡܐ، مسرحية، ܘܐܝ ܝܠܗ ܚܬܗ ܪܒܝܢܐ ܝܘܣܦ. ܨܘܪܬܐ ܕܚܡܫܐ. ܐܝ ܕܗܪ ܝܠܗ ܓܘ ܕܗܝ ܕܪܡܐ، ܒܬܪ ܦܪܝܩܚ ܡܢ ܕܪܡܐ، ܐܝܟ ܒܚܙܝܬܘܢ ܠܐܟܐ ܝܠܗ ܛܠܢܐ ܡܗܝܪܐ ܡܝܩܪܐ ܫܕܪܟ ܝܘܣܦ. ܘܡܬܚܪܢ ܐܝܬ ܝܠܗ ܕܦܢܝ ܝܠܗ ܡܝܩܪܬܐ ܐܠܣܝ ܩܕ ܛܠܐ ܗܘܐ ܛܐܪܐ ܓܘ ܕܣܬܐ ܕܛܐܪܐ ܕܢܫ̈ܐ ܓܘ ܢܕܝ ܕܝܢ. ܘܡܝܩܪܘܬܘܟ ܝܗܘܐ ܕܗܘ ܕܬܪܝ ܡܢ ܝܡܝܢܐ. ܨܘܪܬܐ ܕܐܫܬܐ ܐܝܐ ܡܐ ܝܗܘܐ؟ ܨܘܪܬܐ ܕܐܫܬܐ ܝܠܗ ܐܘܦ ܐܝܐ ܝܠܗ ܣܦܪܐ ܥܡ ܚܒܪ̈ܢܝ ܘܚܬܘ̈ܬܝ ܡܢ ܕܣܬܐ ܕܟܠܫ ܟܪܣܛܝܢܝܬܐ. ܘܨܘܪܬܐ ܕܫܒܥܐ؟ ܨܘܪܬܐ ܕܫܒܥܐ ܗܪ ܕܗܝ ܥܕܢܐ، ܐܢܝ ܕܐܝܢܐ ܟܠܝ ܝܢܐ. ܨܘܪܬܐ ܕܬܡܢܝܐ ܐܝܐ ܟܠܝܠܗ ܩܐ استراحة ܩܕ ܝܘܚ ܗܘܐ ܒܪܫܚܐ ܥܠ ܡܕܝܢܬܐ ܕܟܪܟܘܟ ܩܐ ܛܘܠܬܐ ܕܕܪܡܐ. ܚܕ ܣܗܡܐ ܓܘܪܐ ܡܢ ܕܐܢܝ ܥܠܝܡ̈ܐ ܥܠܝܡ̈ܬܐ ܫܘܪܟ ܠܗܘܢ ܓܘ ܕܪܡܐ. ܘܐܝܐ ܨܘܪܬܐ ܕܒܬܪ ܡܢܗ؟ ܕܬܫܥܐ ܕܕܘܟܬܝ ܘܐܢܐ ܒܕܝܩܐ ܓܝܬܪ ܘܡܝܩܪܐ ܝܫܘܥ ܝܘܢܕܡ ܕܘܠܗ ܡܚܝܐ ܥܠ ܚܕ مجمع، على أساس ܐܘ ܐܚܪܢܐ ܕܦܝ ܝܠܗ. ܡܢܝ ܝܘܬ ܓܘ ܕܐܢܝ، ܓܘ ܨܘܪܬܐ، ܓܘ ܕܐܝܐ ܨܘܪܬܐ ܐܝܟܐ ܝܘܬ؟ ܐܢܬ ܕܝܠܗ ܠܣܡܠܐ، ܠܟܦܠܐ؟ ܗܐ، ܝܫܘܥ ܕܝܠܗ ܡܚܝܐ، ܡܚܝܐ ܗܢܐ. ܥܠܠ ܡܢܢ ܝܠܗ ܓܟܘ، ܚܕ ܛܠܢܐ ܕfootball ܪܒܐ ܡܗܝܪܐ. Okay، ܗܕܝܐ ܓܘ ܠܢܕܢ. ܨܘܪܬܐ ܕ10 ܨܘܪܬܐ ܐܝܐ ܒܚܙܝܐ ܝܘܢ basketball ܝܠܗ؟ ܐܝܐ ܝܠܗ team ܕbasketball. ܚܙܚ ܐܢܐ ܓܪܒܢ ܘܐܘܦ ܚܙܝܢ̈ܢ ܗܕܝܐ ܐܢ ܓܪܘܒܐ ܝܢܐ ܝܕܥܚ ܐܝܟܐ ܝܘܬ ܓܘ ܕܐܝܐ ܨܘܪܬܐ، ܡܢܝ ܝܘܬ، ܗܝܪܬ ܠܢ. ܐܢܐ ܝܘܢ ܐܘ ܩܕܡܝܐ ܕܦܢܐ ܕܡܝܩܪܐ ܝܘܣܝܦܘܣ ܩܕ ܝܠܗ ܠܒܝܫܐ ܚܕ ܣܘܕܪܐ ܚܘܪܬܐ. ܗܐ، ܐܘ ܩܕܡܝܐ ܡܢ ܕܝܢܐ ܟܠܝܐ ܡܢ ܣܡܠܐ، ܡܢ ܟܦܠܐ. ܐܘ ܕܬܪܝ ܝܥܢܝ. ܡܝܩܪܐ ܝܘܣܝܦܘܣ ܐܕܝܐ ܝܠܗ ܓܘ ܡܕܝܢܬܐ ܕܣܝܕܢܝ، ܐܘܣܬܪܠܝܐ. ܪܒܐ ܨܦܝܝ. ܗܕܝܐ ܐܘܐ ܫܟܠܐ ܐܚܪܢܐ ܘܚܫܒܢ ܝܠܗ ܐܚܪܝܐ، موكب الآثوريين، ܡܘ ܝܠܗ ܐܘܐ؟ ܐܘܐ موكب الآثوريين، ܗܠܒܬ ܐܢܐ ܠܐܟܐ ܠܐ ܡܦܠܛܐ because ܪܒܐ ܦܝܫܢ ܠܐ ܒܪܝܐ، ܐܝܢܐ ܐܗܐ ܝܗܘܐ موكب ܕܝܢ ܩܐ احتفالات 14 تموز، ܕܝܘܚ ܒܐܬܝܐ ܡܢ ܩܕܡ ܡܛܚ ܥܠ ساحة التحرير. ܨܘܪ̈ܝܬܐ ܫܦܝܪ̈ܐ ܝܗܘܘ ܘܕܟܪ̈ܐ ܒܣܝܡ̈ܐ ܝܗܘܘ، ܐܡܢܢ ܚܒܝܒܐ، ܐܢ ܒܥܝܬ ܡܢܝܚܬ ܚܕܟܡܐ ܫܩܠܚ ܚܕ ܡܢܝܚܬܐ ܟܪܝܬܐ ܘܚܪܬܐ ܕܥܪܚ ܬܡܡܚ ܠܗ ܚܠܩܬܐ. ܒܣܡܐ ܠܘܟ. ܚܙܝܢ̈ܢ ܡܝܩܪ̈ܐ، ܒܗܘܚ ܥܡ ܚܕ ܦܨܘܠܐ ܟܪܝܐ ܩܐ ܚܕܟܡܐ ܪܦܦܐ ܐܚܟܝ ܘܡܢܕܪܫ ܒܬ ܕܥܪܚ. ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܢ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ، ܘܐܦ ܝܠܗ ܬܦܩܬܐ ܕܝܠܢܝܬܐ ܟܕ ܐܪܚܢ ܡܝܩܪܐ ܝܠܗ ܚܕ ܐܡܢܐ ܡܫܡܗܐ ܘܒܪܘܝܐ، ܐܡܢܐ ܓܘܪܐ ܘܚܒܝܒܐ، ܐܫܘܪ ܒܝܬ ܣܪܓܝܣ. ܐܡܢܢ ܡܝܩܪܐ، ܓܘ ܦܠܓܐ ܩܕܡܝܐ ܣܗܡܐ ܙܘܕܐ ܕܣܘܘܕܢ ܕحوار ܕܝܢ ܝܗܘܐ ܒܘܬ ܚܕܟܡܐ ܡܠܘܐ̈ܐ ܐܢܫܝ̈ܐ، ܒܘܬ ܚܕܟܡܐ ܕܟܪ̈ܐ. ܗܕܝܐ ܡܚܘܒܐ ܝܘܢ ܥܒܪܚ ܓܘ ܡܠܘܐܐ ܕܐܡܢܐ، فن، ܙܡܪܐ، ܡܘܣܝܩܐ، ܚܒܪ̈ܢܐ. ܐܝܟ ܕܝܕܥܬ ܡܝܩܪܘܬܘܟ ܘܝܕܥܝ ܚܙܝܢ̈ܢ ܚܒܝܒ̈ܐ، ܙܡܪܬܐ ܝܠܗ ܐܢܐ ܢܘܩܙ̈ܐ ܕܐܡܝܪܐ ܠܝ، ܝܥܢܝ ܩܠܐ ܒܣܝܡܐ ܘأداء ܘܚܒܪ̈ܢܐ ܘܩܝܢܬܐ. ܙܡܪܝܬܐ ܕܐܡܢܐ ܒܪܘܝܐ ܐܫܘܪ ܒܝܬ ܣܪܓܝܣ، ܐܪܐ ܣܗܡܐ ܙܘܕܐ ܐܘܦ ܩܝܢܬܐ ܘܚܒܪ̈ܢܐ ܝܢܐ ܕܡܝܩܪܘܬܘܟ، ܝܢ ܫܩܝܠܬ ܡܢ ܡܚܘܪ̈ܐ، شعراء، ܫܩܝܠܬ ܡܢ ܡܘܣܝܩܝ̈ܐ، ܘܗܪ ܒܕܗܝ ܥܕܢܐ ܒܗܝܒܝ ܕܠܐ ܪܝܚ ܒܘܩܪܐ، ܝܗܒܬ ܡܝܩܪܘܬܘܟ ܚܒܪ̈ܢܐ ܩܐ ܙܡܪ̈ܐ ܐܚܪ̈ܢܐ ܝܢ ܩܝܢܬܐ؟ ܗܝ، ܐܢܐ ܒܘܫ ܙܘܕܐ ܡܘܠܚܡܢ ܚܒܪ̈ܢܐ، ܩܝܢܬ̈ܐ ܡܢ ܕܝܢ ܡܘܠܚܡܐ ܢܩܡ̈ܐ. ܦܠܝܚܐ ܡܢ ܪܒܐ ܓܢܬ̈ܐ، ܘܐܝܬ ܠܝ ܩܘܒܠܛܝܒܘܬܐ ܡܢܗ ܘܗܘܝ ܒܣܝܡ̈ܐ ܡܢ ܣܒܒ ܕܡܓܕ ܡܘܡܛܝ ܝܢܐ ܠܚܕ ܕܪܓܐ ܪܒܐ ܥܠܝܐ، ܝܥܢܝ ܕܠܐ ܗܝܪܬܐ ܕܝܗ ܒܠܟܐ ܠܐ ܗܘܢ ܗܘܐ ܗܪ ܘܐܫܘܪ. ܡܚܘܒܐ ܬܚܪܬ ܫܡܢ̈ܐ؟ ܗܐ، ܐܢܐ ܐܢ ܡܨܢ ܬܚܪܢ ܐܘ ܫܡܐ ܩܕܡܝܐ ܝܗܘܐ ܡܝܩܪܐ ܡܢܚܐ ܕܓܢ ܗܡܐ، ܩܕ ܡܘܠܚܡ ܠܗ ܩܬܝ ܚܒܪ̈ܢܐ ܕܙܡܪܬܐ ܕܝܐ ܣܪܐ ܡܐܝܟܐ ܐܬܐ ܠܘܟ. ܗܪ ܒܕܗܝ ܥܕܢܐ ܪܒܝ ܓܘܪܓ ܫܢܟܘ ܩܕ ܐܕܝܐ ܝܠܗ ܓܘ ܐܬܪܐ ܕܣܘܝܕܢ. ܫܠܡܐ ܩܐ ܡܝܩܪܘܬܗ. ܡܘܠܚܡ ܠܗ ܩܬܝ ܚܒܪ̈ܢܐ ܕܦܪܘܚ ܪܡܐ ܝܐ ܢܫܪܐ. ܪܒܝ ܐܢܘܪ ܐܬܘ ܓܘ ܐܬܪܐ ܕܐܘܣܬܪܠܝܐ ܡܘܠܚܡ ܠܗ ܩܬܝ ܚܒܪ̈ܢܐ ܕܚܒܘܪ ܢܗܪܐ ܕܓܙܪܬܐ. ܥܡ ܥܙܝܙܬܐ ܠܘܝܬܐ ܡܝܩܪܬܐ ܫܘܫܢ ܣܪܓܝܣ، ܬܐ ܝܐ ܚܘܪܝ ܫܬܚ ܠܗ ܐܟܣܢ ܥܡ ܥܘܕܠܐ. ܪܒܐ ܒܣܝܡ̈ܐ ܚܒܪ̈ܢܐ ܗܘܐ ܕܡܓܕ. ܒܘܬ نسبة ܕܢܩܡ̈ܐ ܝܢ موسيقى، أنغام ܐܡܪܚ. ܐܘ ܒܘܫ ܐܬܐ ܠܗ ܗܝܪܝ ܝܠܗ ܡܘܣܝܩܘܪܐ ܡܫܡܗܐ ܕܝܘܝܕ ܒܝܬ ܣܡܘ. ܡܘܠܚܡ ܠܗ ܩܬܝ ܚܕ ܡܢܝܢܐ ܕܫܒܥܐ ܢܩܡ̈ܐ، ܩܕ ܝܗܘܐ ܢܩܡܐ ܕܢܘܪܐ ܥܠܕܝܢܐ، ܩܕ ܝܗܘܐ ܚܒܪ̈ܢܐ ܕܓܢܝ. ܚܒܘܪ ܢܗܪܐ ܕܓܙܪܬܐ، ܩܕ ܝܗܘܐ ܚܒܪ̈ܢܐ ܕܡܘܕܟܪܝ ܪܒܝ ܐܢܘܪ ܐܬܘ. ܛܘܒܐ ܕܗܘܢ ܗܘܐ ܛܠܝܐ، ܩܕ ܝܗܘܐ ܚܒܪ̈ܢܐ ܕܓܢܝ. ܝܐ ܣܪܐ ܡܐܝܟܐ ܐܬܐ ܠܘܟ، ܩܕ ܝܗܘܐ ܚܒܪ̈ܢܐ ܕܡܘܕܟܪܝ ܡܢܚܐ ܓܢ ܗܡܐ. ܢܝܣܢ ܐܝܕܢ ܡܩܘܡܝܐ، ܐܘܦ ܐܝܢ ܝܗܘܐ ܕܚܒܪ̈ܢܐ ܕܐܢܘܪ ܐܬܘ. ܫܒܘܬܝ، ܩܕ ܝܗܘܐ ܡܢ ܚܒܪ̈ܢܐ ܕܓܢܝ، ܘܐܢܐ ܠܐ ܝܘܢ ܡܢ ܕܐܗܐ ܕܘܢܝܐ. ܐܢܝ ܫܒܥܢܬܐ ܙܡܪ̈ܝܬܐ، ܡܘܣܝܩܐ ܕܝܗ ܝܗܘܐ ܒܝܕ ܡܝܩܪܐ ܕܝܘܝܕ ܒܝܬ ܣܡܘ. ܘܪܒܐ ܨܦܝܝ. ܫܡܢ̈ܐ ܕܡܘܕܟܪܝ ܠܘܟ ܐܡܢܢ ܚܒܝܒܐ، ܐܢ ܕܒܚܝܐ ܝܢܐ ܘܨܚܝ ܝܢܐ ܡܢܝܗܝ، ܡܩܪܘܚ ܩܐܠܝܗܝ ܫܠܡܐ ܘܐܝܩܪܐ، ܕܝܢܐ ܗܘܝܐ ܚܕ ܣܗܡܐ ܡܢ ܡܙܠܬܐ ܕܐܡܢܐ ܓܘܪܐ ܐܫܘܪ ܒܝܬ ܣܪܓܝܣ. ܐܢܝ ܕܡܘܢܝܚܐ ܝܢܐ، ܐܠܗܐ ܡܢܝܚ ܠܗܘܢ، ܛܠܒܚ ܠܗܘܢ ܪ̈ܚܡܐ. ܘܡܢ ܝܕܥܬܐ معلومات ܕܐܝܬ ܠܝ ܠܐ ܝܕܥܝܐ ܟܡܐ ܝܠܗ ܫܪܪܐ ܘܟܡܐ ܝܠܗ ܦܘܕܐ ܓܠܛܐ. ܥܡ ܕܐܢܝ ܫܡܢ̈ܐ ܡܝܩܪ̈ܐ ܕܩܡ ܡܕܟܪܬ ܠܗܘܢ، ܐܢܐ ܚܫܒܢ ܚܕ ܡܢܝܢܐ ܐܚܪܢܐ ܡܢ ܙܡܪ̈ܝܬܐ ܕܡܝܩܪܘܬܘܟ ܝܢܐ ܗܪ ܚܒܪ̈ܢܐ ܕܓܢܘܟ ܘܐܦ ܡܘܣܝܩܐ ܘܩܝܢܬܐ ܕܓܢܘܟ. ܚܪܬܐ ܐܝܬ ܠܘܟ ܙܡܪܬܐ ܕܕܘܪ ܟܣܠܝ، ܩܕ ܝܢܐ ܡܢ ܚܒܪ̈ܢܝ، ܚܙܝ ܐܢܬ ܕܐܟܝ ܩܡ ܫܒܩܬ ܠܝ، ܬܐ ܬܠܚܚ ܠܝ ܩܠܐ ܕܚܫܐ. ܐܢܝ ܝܗܘܐ ܒܝܕ ܡܢܚܐ ܣܘܪܝܢ ܐܠܟܣܢܕܪ، ܕܡܘܢܝܚ ܠܗ ܓܘ ܡܕܝܢܬܐ ܕܠܘܣ ܐܢܓܠܣ ܡܢ ܐܬܪܐ ܕܐܝܪܢ. ܒܘܬ نسبة ܕarrangers، ܝܥܢܝ التوزيع الموسيقي، ܦܠܝܚܐ ܡܢ ܪܒܐ ܓܢܬ̈ܐ ܩܕ ܝܗܘܐ ܢܘܟܪ̈ܝܐ. ܩܕܡܝܬܐ ܝܗܘܐ ܡܢܚܐ ܒܝܓܢ ܐܙܪܡܝ، ܘܚܪܬܐ ܦܠܝܚܐ ܝܘܢ ܡܢ ܡܢܚܐ ܕܝܘܐܝܠ ܕܢ، ܩܕ ܝܗܘܐ ܡܢ ܐܪܓܢܬܝܢܐ، ܘܬܠܬܐ ܦܪ̈ܨܘܦܐ ܩܕ ܝܗܘܐ ܐܪ̈ܡܢܝܐ، ܡܝܩܪܐ ܗܪܘܣ ܡܝܢܣܝܢ ܡܢ ܠܘܣ ܐܢܓܠܣ، ܡܝܩܪܐ ܣܪܡܝܢ ܐܪܝܣܝܢ ܡܢ ܡܕܝܢܬܐ ܕܣܝܕܢܝ ܐܘܣܬܪܠܝܐ، ܘܡܝܩܪܐ ܐܪܡܝܢ ܐܗܪܘܢܝܢ، ܩܕ ܝܠܗ ܓܘ ܠܘܣ ܐܢܓܠܣ ܐܘܦ ܗܘ. ܒܕܐܢܝ ܫܢ̈ܐ ܐܚܪ̈ܝܐ ܦܠܝܚ ܠܝ ܡܢ ܥܠܝܡܐ ܕܝܢ، ܡܝܩܪܐ ܐܫܘܪ ܒܢܕܠܝܪܘܣ، ܩܕ ܝܠܗ ܓܘ ܡܕܝܢܬܐ ܕܫܝܟܓܘ، ܘܙܘܠܩܐ ܠܗ ܝܢ ܬܢܚ CD ܕܢܫܡܝ، ܐܘܢ ܝܠܗ ܥܒܝܕܘ ܩܐ ܕܝܝ arrangement، ܒܗܝܪܬܐ ܕܚܕܟܡܐ ܡܘܙܝܩܘܪ̈ܐ ܐܚܪ̈ܢܐ ܕܐ، ܘܩܐ ܐܕܝܐ ܕܐ ܦܠܚܐ ܝܘܢ ܡܢ ܡܝܩܪܐ ܢܝܢܘܣ ܐܪܣܢܝܣ، ܩܕ ܝܠܗ ܐܝ ܓܗܐ ܬܪܝ ܒܐܬܝܐ ܝܠܗ ܡܢܝ ܠܐܬܪܐ، ܩܕ ܒܕܝܩܐ ܝܠܗ ܡܢܝ ܗܡ ܐܠܒܝܡܐ، ܗܡ ܐܝܬ ܠܗ استوديو تسجيل ܩܕ ܦܠܚܐ ܝܘܢ ܡܢܗ. ܪܒܐ ܨܦܝܝ. ܦܚܠܬܢ ܐܝܬܢ ܓܢܬ̈ܐ ܐܚܪ̈ܢܐ ܐܠܐ ܩܐ ܐܕܝܐ ܠܐ ܝܘܢ ܒܬܟܪܐ. ܐܚܪܢܐ ܡܢܫܝܬܐ ܕܫܡܢ̈ܐ ܒܪܝܢܬܐ ܝܠܗ. ܘܓܘ ܦܩܕ ܗܐ. ܐܢܝ ܝܢܐ. ܒܘܬ ܢܣܒܐ ܕܚܒܪ̈ܢܐ ܘܗܘܙ̈ܐ ܕܡܘܠܚܡܐ ܝܢ ܩܐ ܙܡܪ̈ܐ ܐܚܪ̈ܢܐ، ܐܝܬ ܡܓܕ ܪܒܐ ܝܢܐ، ܩܘܪܒܐ ܕܚܕ ܙܘܕܐ ܡܢ 22 ܡܫܘܚܝܬ̈ܐ ܕܡܘܠܚܡܢ. ܡܢ ܪܚܡܝ ܫܪܝܪܐ ܥܡܢܘܐܝܠ ܒܝܬ ܝܘܢܢ ܡܘܠܚܡܢ ܩܬܗ ܚܒܪ̈ܢܐ ܕܣܡܪܡܐ، ܒܣ ܐܚܪܢܐ، ܢܛܘܪܐ ܕܠܝܠܘ̈ܬܐ، ܚܠܘܠܐ، ܥܡ ܩܝܘܕܐ ܕܠܒܝ. ܩܕ ܚܒܪ̈ܢܐ ܕܩܝܘܕܐ ܕܠܒܝ ܕܠܐ ܝܗܘܐ ܕܝܝ. ܡܝܩܪܐ ܟܪܠܣ ܬܐܘܡܐ ܡܘܠܚܡܢ ܩܬܗ ܙܡܪܬܐ ܕܥܓܝܒܘܬܐ ܘܐܪ̈ܝܬܐ. ܡܝܩܪܬܐ ܢܓܡ ܐܕܘܪ ܡܘܣܐ، ܕܠܐ ܦܫܡܬ ܓܡܝ ܚܫܠܗ. ܡܝܩܪܐ ܓܢܢ ܣܒܐ ܡܘܠܚܡܢ ܬܪܝ ܙܡܪ̈ܝܬܐ، ܐܠܝܢܐ ܘܙܡܪܬܐ ܐܚܪܬܐ ܒܥܕܢܐ ܕܟܐ ܪܩܕܐ. ܡܝܩܪܬܐ ܦܬܢ ܫܦܘ، ܐܚܟܝ ܩܐ ܕܝܘܟ. ܡܝܩܪܐ ܫܒܠ ܠܘܢܕܘ، ܐܣܡܪ ܕܘܠܐ ܕܘܠܐ. ܡܝܩܪܬܐ ܣܘܢܝܘ ܐܘܕܝܫܘ ܩܕ ܝܠܗ ܡܢ ܐܘܣܬܪܠܝܐ، ܟܠܘܟܘܢ ܝܕܥܝܬܘܢ ܠܗ ܘܐܕܝ ܠܐܟܐ ܝܗܘܐ. ܚܘܫ ܡܐܟܐ ܦܪܩܬܐ ܝܠܗ. ܡܝܩܪܐ ܐܘܓܢ ܒܝܬ ܣܡܘ ܡܘܠܚܡܢ ܩܬܗ ܬܠܬ ܙܡܪ̈ܝܬܐ، ܟܐ ܒܥܝܢܟ، ܐܢܐ ܐܝܬ ܠܝ ܥܝܢܬ̈ܐ، ܐܚܟܝ ܩܐ ܕܝܟ ܚܙܝ، ܘܙܡܪܬܐ ܕܕܘܢܝܐ ܢܚܬܐ. ܩܐ ܡܝܩܪܬܐ ܠܝܢܕܐ ܓܘܪܓ ܡܘܠܚܡܢ ܙܡܪܬܐ ܕܓܪܒܝܬܐ. ܛܠܠ ܓܪܝܫ، ܒܕܝܘܬܐ ܡܢ ܠܒܝ ܘܪܚܫܘ ܗܝܪܐ. ܢܝܢܘܣ ܕܝܘܝܕ، ܫܘܦܐ ܓܘ ܠܒܟ. ܢܘܦܠ، ܩܛܘܠܐ ܕܣܒܪܐ ܘܒܥܝܢܟ ܪܒܐ. ܘܐܝܬ ܠܝ ܙܡܪܬܐ ܩܐ ܘܝܠܣܢ ܝܫܐ ܕܡܘܠܚܡܢ ܗܘܐ ܒܫܡܐ ܕܫܩܝܬܐ. ܩܐ ܪܚܡܝ ܓܘܪܓ ܡܢܨܘܪ ܡܘܠܚܡܢ ܚܕ ܙܡܪܬܐ ܚܕܬܐ، ܠܐ ܡܕܟܪܢ ܗܠܐ ܫܡܗ. ܘܩܐ ܡܝܩܪܬܐ ܒܝܢܕܐ ܡܘܠܚܡܢ ܚܕ ܙܡܪܬܐ ܒܓܠܕܘܬܐ ܒܬ ܐܬܝܐ ܠܐܝܬܘܬܐ. ܘܐܝܬܢ ܩܘܪܒܐ ܕܚܡܫܐ ܐܫܬܐ ܙܡܪ̈ܐ ܐܚܪ̈ܢܐ ܩܕ ܐܝܬ ܡܓܕ ܐܕܝܐ ܠܐ ܝܢܐ ܐܬܝܐ ܪܥܝܢܘܟ. ܐܢܐ ܐܕܝܐ ܐܬܐ ܠܗ ܠܪܥܝܢܝ ܚܕ ܙܡܪܬܐ، ܝܥܢܝ ܡܢ ܚܕ ܓܒܐ ܠܐ ܝܕܥܝܐ ܩܡܘ ܡܢ ܓܒܐ ܐܚܪܢܐ ܒܪܝܢܬܐ ܝܠܗ ܕܝܘܚ ܓܘ ܐܗܐ ܐܪܥܐ ܕܐܟܝܬܘ ܘܪܒܐ ܓܗ̈ܐ ܚܙܚ ܙܡܪ̈ܝܬܐ ܕܡܝܩܪܘܬܘܟ ܐܢ ܓܘ Face ܝܢ ܓܘ app ܦܪܣ ܚܙܘܐ. ܪܫܢ ܡܫܢܬܝ ܒܚܩܠܝ ܩܝܢܐ. ܚܒܪ̈ܢܐ ܘܩܝܢܬܐ ܕܡܢܝ ܗܘܐ؟ ܗܝ ܬܪܘܢܬܐ ܕܝܝ. ܬܪܘܢܬܐ ܕܝܘܟ ܝܢܐ. ܪܒܐ ܨܦܝܝ. ܗܕܝܐ ܡܢ ܕܐܢܝ ܫܡܢ̈ܐ ܕܩܡ ܬܚܪܬ ܠܗܘܢ ܡܝܩܪܘܬܘܟ، ܐܢ ܙܡܪ̈ܝܬܐ ܕܓܢܘܟ ܐܡܢܢ ܡܝܩܪܐ، ܐܢ ܝܗܒܬ ܩܐ ܙܡܪ̈ܐ ܐܚܪ̈ܢܐ ܚܒܪ̈ܢܐ، ܐܢ ܝܗܒܬ ܡܘܣܝܩܐ ܩܐ ܙܡܪ̈ܐ ܐܚܪ̈ܢܐ، ܐܢܐ ܗܡܘܢܐ ܝܘܢ ܚܕ ܒܣܡܐ ܕܓܢܝ ܠܐ ܝܠܗ ܡܫܦܪܬܐ، ܠܐ ܝܠܗ مجاملة، ܐܢ ܝܗܒܢ ܩܐ ܡܝܩܪܘܬܘܟ ܚܕ ܟܘܝܢܐ ܚܕܬܐ، لقب ܡܕܪܫܬܐ. ܐܡܢܢ ܐܫܘܪ ܒܝܬ ܣܪܓܝܣ ܝܠܗ ܡܕܪܫܬܐ ܓܘ ܙܡܪܐ، ܓܘ ܩܝܢܬܐ، ܓܘ ܚܒܪ̈ܢܐ. ܐܠܗܐ ܝܗܒܠܘܟ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ ܩܕ ܒܘܫ ܙܘܕܐ ܡܩܪܒܬ ܡܢ ܕܐܗܐ ܒܪܘܝܘܬܐ، إبداع، ܒܡܬ ܡܨܘܐ ܚܝܠܐ ܕܒܢܝ̈ ܥܡܢ ܘܒܢܝ̈ ܐܘܡܬܢ ܒܚܝܠܐ ܕܐܠܗܐ ܘܥܡ ܟܠ ܡܢܬܝܬܐ. ܐܡܢܢ ܥܙܝܙܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܗܠܠܝܬ، ܗܠܠܝܬ، ܡܚܘܒܟ ܣܘܕܢܐ، ܗܠܠܝܬ، ܐܝܟ ܫܘܦܪܐ ܓܪܫܢܐ، ܗܠܠܝܬ، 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 ܡܩܬܠܟ ܡܪܚܡܢܐ، ܗܠܠܝܬ، ܡܚܡܚ ܫܕܢܢ، ܗܠܠܝܬ. ܠܝܬ ܓܘ ܕܘܢܝܐ ܠܐ ܝܠܗ ܒܝܬܐ، ܡܚܕܝܐ ܚܡܬܐ ܒܠܒܝ ܫܠܝܬܐ، ܬܝܐ ܡܢܟ ܛܥܘܢܬܐ ܡܚܝܝ، ܝܐ ܟܘܟܒܐ ܒܠܘܨܐ ܓܘ ܫܡܝܐ. ܛܥܡܐ ܕܚܘܒܟ ܫܡܝܢܝܐ، ܓܘ ܕܠܒܝ ܢܘܪܐ ܠܗܝܐ. ܛܥܡܐ ܕܚܘܒܟ ܫܡܝܢܝܐ، ܓܘ ܕܠܒܝ ܢܘܪܐ ܠܗܝܐ. ܬܐ ܚܒܩܢܟ ܠܨܕܪܝ ܩܝܪܐ، ܡܢܫܢ ܚܫܐ ܕܙܘܡܢ ܡܝܪܐ. ܝܗܠܐ، ܝܥܢܝ فريق أو فرقة، ܝܗܘܐ East Bird Band. ܗܝ. ܐܝܬ ܗܘܐ ܗܕܟܐ ܝܗܠܐ ܓܘ ܡܙܠ East Bird Band. ܗܐ، ܐܝܬ ܗܘܐ ܗܕܟܐ ܡܢܕܝ ܓܘ ܡܙܠܬܐ، مسيرة ܐܡܢܝܬܐ. East Bird Band ܝܗܘܐ ܗܘ ܓܘܩܐ ܕܡܘܣܝܩܝ ܩܕܡܝܐ ܩܕ ܫܘܬܐܣ ܠܢ ܓܘ ܡܕܝܢܬܐ ܕܫܝܟܓܘ ܫܢܬܐ ܕ1972. ܐܪܒܥܐ ܚܘܪ̈ܢܐ، ܡܢܚܐ ܕܪܡܢ ܐܘܫܥܢܐ، ܐܠܗܐ ܡܢܝܚ ܠܗ. ܥܡ ܚܘܪܝ ܫܪܝܪܐ ܦܪܝܕܝ ܕܝܐܝܠ، ܥܡ ܬܪܝ ܐܚܘܢܘ̈ܬܐ، ܗܢܝ ܘܐܝܕܝ ܛܠܝܐ. ܐܝܢܐ ܠܐ ܗܘܐ ܠܢ ܪܒܐ ܥܕܢܐ ܡܘܕܠܐ ܡܢ ܣܒܒ ܐܢܐ ܫܒܝܩ ܠܝ ܠܡܕܝܢܬܐ ܕܫܝܟܓܘ ܘܚܫ ܠܝ ܠܡܕܝܢܬܐ ܕܠܘܣ ܐܢܓܠܣ. ܘܣܒܒ ܕܐܝܢ ܝܗܘܐ ܩܕ ܐܢܐ ܠܐ ܡܨܝ ܠܝ ܕܡܓܕ ܚܝܢ ܓܘ ܫܝܟܓܘ ܡܢ ܕܗܝ ܩܪܬܐ ܚܝܠܢܬܐ ܩܕ ܐܢܐ ܐܝܬ ܠܝ ܥܣܩܘܬܐ ܕܦܓܪܐ، ܕܐܩܠܐ ܘܕܚܨܐ. ܐܠܗܐ ܝܗܒܠܘܟ ܒܣܝܡܘܬܐ. So، ܬܡܐ ܕܗܘܝܢ ܡܢ ܪܒܐ ܡܘܣܝܩܘܪ̈ܐ، ܐܝܢܐ ܠܐ ܝܘܚ ܗܘܝܐ ܡܐܟܐ band، ܡܢ ܣܒܒ ܥܕܢܐ ܓܘ ܫܒܥܝ̈ܐ ܘܓܘ ܕܐܢܝ ܡܬܚܐ ܐܚܪܢܐ ܡܢ ܫܒܥܝ̈ܐ، ܡܢ 73 ܗܠ ܠܥܠ. ܥܕܢܐ ܕܒܪܝܫܚܢ ܗܘܐ ܠܚܙܘܩܝܐ ܠܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܠܝܬ ܗܘܐ ܗܝ ܡܨܝܬܐ ܕܩܕ ܠܒܠܢ ܗܘܐ band ܕܝܝ، ܠܒܠܢ ܗܘܐ ܠܗ ܡܢܝ. So ܟܠ ܚܕ ܥܕܢܐ ܗܘܝܢ ܡܢ ܚܕ band ܒܚܝܐ، ܘܐܗܐ ܠܐ ܝܠܗ ܐܚܟܝ ܐܗܘܠܬܐ ܕܝܝ، ܐܗܘܠܬܐ ܕܪܒܐ ܙܡܪ̈ܐ ܗܘܝܬܐ ܝܠܗ. ܩܕ ܙܡܪ̈ܐ ܒܪܝܫܚܐ ܠܗ ܡܢ ܡܕܝܢܬܐ ܠܡܕܝܢܬܐ، ܡܢ ܐܬܪܐ ܠܐܬܪܐ، ܠܐ ܡܨܐ ܠܒܠ ܠܗ band ܕܝܗ. ܗܕܟ. You know، ܗܕܟܐ ܗܘܝܬܐ ܝܠܗ. ܐܝܢܐ ܗܪ ܒܕܗܝ ܥܕܢܐ ܡܘܣܝܩܘܪ̈ܐ، ܝܥܢܝ ܚܕ ܡܚܝܢ keyboard ܐܕܝܐ، ܕܘܠܗ ܡܚܝܐ ܡܢ ܩܘܪܒܐ ܕܚܕ 50 ܙܡܪ̈ܐ. ܪܒܐ ܟܬܘܢ ܘܙܚܡܬ ܗܘܐ ܠܗ ܩܐ ܚܕ ܡܘܣܝܩܘܪܐ ܩܕ ܡܚܐ ܡܢ ܟܠܗ ܙܡܪ̈ܐ، ܝܠܦ ܠܗܘܢ ܟܠܗ ܐܢܝ ܙܡܪ̈ܝܬܐ. ܗܠܒܬ ܥܣܩܐ ܝܠܗ. ܐܝܢܐ ܕܡܓܕ ܒܘܫ ܐܘܪܚܐ ܕܘܙ ܝܠܗ ܩܕ ܐܕܝܘܡ ܝܘܡܐ ܡܘܣܝܩܘܪܐ ܕܓܢܘܟ ܗܘܝ ܡܢܘܟ، ܡܢ ܣܒܒ ܗܡܫܐ ܗܘܝܬܘܢ ܡܘܕܠܐ، ܐܝܬܢ ܗܝ اتفاقية، ܐܝܬܢ ܗܝ chemistry ܬܢܝ ܠܗ ܠܫܢܐ ܕEnglish ܒܝܠ ܥܘܕܠܐ. ܕܐܢܝ ܫܢ̈ܐ ܐܚܪ̈ܝܐ ܐܢܐ ܡܝܩܪܢܝ ܝܘܢ ܦܪܣܢܣ ܗܡܫܐ ܗܘܝܐ ܝܠܗ ܡܢܝ. ܐܝܢܐ ܕܒܐܬܝܐ ܝܢܐ ܠܐܟܐ ܐܚܘܢܘ̈ܬܝ ܐܚܪ̈ܢܐ ܕܐ ܗܝܘܪܢ ܝܢܐ، ܡܐܟ ܕܝܠܗ ܣܪܓܘܢ ܕܢܚܐ ܘܝܢܐ ܡܚܝܢܐ percussion ܘܫܪܟܐ ܐܚܪ̈ܢܐ. ܪܒܐ ܨܦܝܝ، ܐܡܢܢ ܚܒܝܒܐ، ܐܕܝܐ ܚܕ ܒܘܩܪܐ ܐܢܐ ܟܣܠܝ ܒܚܙܝܐ ܝܘܢ ܐܢܢܩܝܐ. ܙܡܪ̈ܝܬܐ ܕܡܝܩܪܘܬܘܟ ܩܐ ܚܘܒܐ، ܒܫܪܪܐ ܚܘܫ ܐܡܪܚ ܗܘܝܐ ܝܢܐ ܐܝܟ ܣܗܪܐ ܓܘ ܠܝܠܐ ܕܡܚܒܢ̈ܐ، قمر في ليل العاشقين. ܙܡܪ̈ܝܬܐ ܕܡܝܩܪܘܬܘܟ ܩܐ ܐܘܡܬܐ ܗܘܝܐ ܝܢܐ ܐܝܟ ܕܗܝ ܫܡܫܐ ܕܝܗܒܐ ܚܡܝܡܘܬܐ ܘܫܚܝܢܘܬܐ ܩܐ ܪܘܚܐ ܐܘܡܬܢܝܬܐ ܕܥܒܘܕ̈ܐ ܐܘܡܬܢܝ̈ܐ، ܕܡܚܦܛܢ̈ܐ ܐܘܡܬܢܝ̈ܐ، ܕܓܘܫܡܐ ܕܝܢ ܐܘܡܬܢܝ̈ܐ، ܗܪ ܗܕܟ ܟܠܗ ܒܢܝ̈ ܐܘܡܬܐ. ܗܕܝܐ ܐܢܐ ܒܥܝܢ ܒܩܪܢ ܒܘܩܪܐ ܐܝܢܐ ܒܚܕ ܐܘܪܚܐ ܠܐ ܥܝܕܝܬܐ، ܠܐ تقليدية. ܐܢܐ ܠܐ ܛܠܒܢ ܗܕܝܐ ܡܢ ܡܝܩܪܘܬܘܟ ܓܘ ܕܐܝܐ ܬܦܩܬܐ أنه ܡܫܡܥܬ ܠܝ ܚܕ ܙܡܪܬܐ، ܝܢ ܚܕ مقطع ܡܢ ܙܡܪܬܐ، ܠܐ ܛܠܒܢ. ܐܝܢܐ ܐܢ ܛܠܒܢ ܗܘܐ ܡܢ ܡܝܩܪܘܬܘܟ ܡܫܡܥܬ ܠܝ ܚܕ ܡܢܕܝ ܗܕܝܐ ܒܕܗܘ ܩܠܘܟ ܒܣܝܡܐ ܘܡܗܢܝܢܐ، ܡܢ ܕܐܢܝ ܡܢ ܕܐܢܝ ܙܡܪ̈ܝܬܐ ܒܓܒܬ ܗܘܐ، ܕܚܘܒܐ ܝܢ ܕܐܘܡܬܐ ܘܩܡܘ. ܘܐܝܢܝ ܙܡܪܬܐ. ܬܚܡܢ ܟܡܐ ܕܒܥܝܬ. ܒܠܟܐ ܚܕܟܡܐ ܗܘܐ ܒܘܩܪܐ ܗܠܝ ܚܕ خاصات. ܪܒܐ، ܪܒܐ. ܠܐ ܐܚܢܢ ܪܒܐ ܨܝܬܐ ܡܢ ܡܝܩܪܘܬܘܟ ܝܢܐ ܒܣܝܡܐ ܘܡܚܡܠܢܐ، ܒܣ ܩܐ ܚܘܪܙܐ ܕܚܘܒܐ ܒܥܕܢܐ خاصات ܪܒܐ ܝܠܗ. ܐܝܬܠܘܟ ܚܕ دقيقة، ܬܪܝ دقيقة. ܫܩܘܠ ܥܕܢܘܟ ܐܡܢܐ ܡܝܩܪܐ ܬܚܡܢܬܐ ܩܐ ܓܘܘܒ. ܬܪܘܢܬܐ ܚܘܒܐ ܝܢܐ ܒܣܝܡܐ. ܠܐ شك. ܚܘܒܐ ܕܐܘܡܬܐ ܝܠܗ أزلي. ܡܬܘܡܝܐ. ܡܬܘܡܝܐ. ܗܝܟ ܥܕܢܐ ܠܐ ܦܪܩ. ܚܘܒܐ ܕܡܘܚܒܬܐ ܟܐ ܐܬܐ ܘܚܕܟܡܐ ܓܗ̈ܐ ܥܠܬܐ ܕܦܫܡܬܐ ܟܐ ܐܙܠ. ܠܐ ܡܘܕܝ ܐܚܪܢܐ ܡܘ ܐܡܪܢ ܙܘܕܐ ܡܢ ܕܐܝܐ، ܣܒܒ ܕܐܡܪܝ ܬܪܘܢܬܐ ܒܣܝܡܐ ܝܢܐ، ܩܐ ܒܘܬ ܬܪܘܢܬܐ ܚܘܒܐ ܐܢܐ ܙܡܝܪܐ ܝܘܢ. ܚܘܒܐ ܕܡܘܚܒܬܐ، ܝܥܢܝ، ܒܘܫ ܪܒܐ ܗܡܫܐ ܝܠܗ ܦܪܫܬܐ، ܙܡܪܚ ܒܙܬ ܦܪܫܬܐ، ܒܙܬ ܟܘ ܚܫܢܐ. ܐܚܢܢ ܡܕܢܚܝ̈ܐ ܣܡܐ ܙܘܕܐ ܕܐܡܢܐ ܘܙܡܪܐ ܕܝܢ ܚܫܢܐ ܝܠܗ، ܗܐ؟ ܝܠܗ ܚܫܢܐ، ܐܘܐ ܝܠܗ، you know، ܡܢ واقع، you know. ܗܕܟ ܝܠܗ. ܐܝܢܐ ܚܘܒܐ ܕܐܘܡܬܐ ܝܠܗ ܚܕ ܡܢܕܝ ܕܡܓܕ ܦܪܝܫܐ. ܪܒܐ ܨܦܝܝ. ܐܡܢܢ ܚܒܝܒܐ، ܥܕܢܐ ܕܐܝܐ ܚܠܩܬܐ ܡܛܝܐ ܝܠܗ ܠܚܘܬܡܐ، ܐܝܢܐ ܒܪܝܫܢ ܡܢܕܝ ܩܕܡܝܐ، ܣܘܕܐ ܡܢ ܡܝܩܪܘܬܘܟ ܝܠܗ ܪܒܐ ܒܣܝܡܐ، ܝܥܢܝ ܠܐ ܐܚܟܝ ܩܐ ܓܢܝ ܦܪܨܘܦܐܝܬ، ܐܢܐ ܗܡܘܢܐ ܝܘܢ ܐܦ ܡܢ ܚܙܝܢ̈ܢ ܚܒܝܒ̈ܐ، ܘܗܪ ܗܕܟ ܐܝܬܢ ܦܝܫܐ ܚܕܟܡܐ ܒܘܩܪ̈ܐ، ܐܝܬܢ ܦܝܫܐ ܚܕܟܡܐ ܣܪ̈ܢܐ، محاور، ܠܐ ܗܘܐ ܠܗ ܦܪܣܬ ܕܪܫܚ ܒܘܬ ܕܝܗ. ܩܐ ܒܘܬ ܗܕܟܐ ܐܢܐ ܬܚܡܘܢܢ ܒܚܬܡܚ ܠܗ ܐܝܐ ܚܠܩܬܐ، ܐܝܢܐ ܒܪܝܢܬܐ ܝܠܗ ܒܗܘܐ ܠܗ ܣܗܡܐ ܬܪܝܢܐ ܐܢ ܡܚܘܒܐ. ܐܢܐ ܪܒܐ ܒܚܕܝܐ ܝܘܢ. ܗܘܝܬ ܒܣܝܡܐ ܥܙܝܙܐ. ܒܣܝܡܐ. ܚܙܝܢ̈ܐ ܡܝܩܪ̈ܐ، ܗܠ ܐܟܐ ܡܛܚ ܠܚܬܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ ܐܘ ܬܦܩܬܐ ܕܝܠܢܝܬܐ ܕܝܗܘܐ ܥܡ ܐܡܢܢ ܒܪܘܝܐ ܚܒܝܒܐ ܐܫܘܪ ܒܝܬ ܣܪܓܝܣ. ܒܗܘܐ ܠܢ ܚܬܡܢܬܐ ܐܚܪܬܐ ܩܐ ܕܐܝܐ ܚܠܩܬܐ، ܣܗܡܐ ܬܪܝܢܐ. ܣܦܘܪܘ ܠܢ ܘܗܠ ܕܗܘ ܝܘܡܐ، ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.